ଗୋ ଶୁଣ ସୁଜ୍ଞାନର, ମନ କରି ଧୀର ଗୋ, ଚାରି ଯୁଗ ନାମ ମୋର। ଆଗୋ ଚାରି ଯୁଗ ନାମ ମୋର ସାଧୁ ନର ଗୋ, କହିବି ସଭା ମଧ୍ୟର। ହେ ମାମ ଗୋ, ମନ ଦେଇ ଶୁଣୁଥ ଗୋ ପିଲା। ହେ ମାମ ଗୋ, ଆଗୋ ଶୁଣ ସୁଜ୍ଞାନର, ମନ କରି ଧୀର ଗୋ, ଚାରି ଯୁଗ ନାମ ମୋର। ଚାରି ଯୁଗ ନାମ ମୋର ମାମୁଁ ମୋର ଗୋ, କହିବି ସଭା ମଧ୍ୟର। କହିବି ସଭା ମଧ୍ୟର ମାମୁଁ ମୋର ଗୋ, ଶୁଣୁଥିବ ଧୀର ଧୀର ଗୋ। ହେ ମାମୁଁ ଗୋ, ସତ୍ୟ, ତ୍ରେତୟା, ଦ୍ୱାପର ଏବଂ କଳି। ସର୍ବପ୍ରଥମରେ କେନ୍ ଯୁଗ ଆସବ ପିଲା? ସର୍ବପ୍ରଥମେ ସତ୍ୟ ଯୁଗ। ସତ୍ୟ ମାନେ କେ? ଆଗୋ ଶ୍ରୀ ସତ୍ୟ ଯୁଗରେ ବଦ୍ରିକା ଧାମରେ ଗୋ, ମୋର ନାମ ଶତରୂପା। ଶ୍ରୀ ସତ୍ୟ ଯୁଗରେ ବଦ୍ରିକା ଧାମରେ ଗୋ, ମୋର ନାମ ଶତରୂପା। ସରଳା ଦେବୀ ମୋର ମାତା ମାମୁଁ ମୋର ଗୋ, ସତ୍ୟାନନ୍ଦ ମୋର ପିତା। ସତ୍ୟାନନ୍ଦ ମୋର ପିତା ମାମୁଁ ମୋର ଗୋ, ସରଳା ଦେବୀ ମୋର ମାତା ଗୋ। ହେ ମାମୁଁ ଗୋ, ସତ୍ୟ ଗଲା। ତାପରେ କାଣା ଆସବ ପିଲା? ସତ୍ୟ ଗଲା, ତାପରେ ଆଇବା ତ୍ରେତୟା ଯୁଗ। ତ୍ରେତୟା ମାନେ କେ? ଆଗୋ ତ୍ରେତୟା ଯୁଗରେ ସୁବର୍ଣ୍ଣ ଲଙ୍କାରେ ଗୋ, ତ୍ରିଜଟା ନାମେ ଜନମ। ତ୍ରେତୟା ଯୁଗରେ ସୁବର୍ଣ୍ଣ ଲଙ୍କାରେ ଗୋ, ତ୍ରିଜଟା ନାମେ ଜନମ। ସରମା ଦେବୀ ମୋର ମାତା ଜାଣ ମାମୁଁ ଗୋ, ବିଭୀଷଣ ପିତା ନାମ। ବିଭୀଷଣ ପିତା ନାମ ମାମୁଁ ମୋର ଗୋ, ସରମା ଦେବୀ ମାତା ଜାଣ ଗୋ। ହେ ମାମୁଁ ଗୋ, ସତ୍ୟ ଗଲା, ତ୍ରେତୟା ଗଲା। ତାପରେ କେନ୍ ଯୁଗ ଆସବ ପିଲା? ତାପରେ ଆଇବା ଦ୍ୱାପର ଯୁଗ। ଦ୍ୱାପର ମାନେ କେ? ଆଗୋ ଦ୍ୱାପରେ ଗୋପରେ ଜଟିଳା ଗର୍ଭରେ ଗୋ, କୁଟିଳା ନାମେ ଜନମ। ଦ୍ୱାପରେ ଗୋପରେ ଜଟିଳା ଗର୍ଭରେ ଗୋ, କୁଟିଳା ନାମେ ଜନମ। ଭଦ୍ରସେନ ମୋର ପିତା ଜାଣ ମାମୁଁ ଗୋ, ଜଟିଳା ମାତାର ନାମ। ଜଟିଳା ମାତାର ନାମ ମାମୁଁ ମୋର ଗୋ, ଭଦ୍ରସେନ ପିତା ଜାଣ ଗୋ। ମାମୁ ଗୋ, ସତ୍ୟ, ତ୍ରେତୟା, ଦ୍ୱାପର ଗଲା। ଆଚ୍ଛା, ଆଚ୍ଛା। ତାପରେ କେନ୍ ଯୁଗ ଆସବ ପିଲା? ତାପରେ ଆବା। ହଁ। ଖଲି। ହଏ, ଖଲି ଧର ଖାଦୁ ରହିକା। ଇ ସତ୍ୟ, ତ୍ରେତୟା, ଦ୍ୱାପର ଯୁଗ ଭିତରେ, ଇ ଯୁଗ ଭିତରେ ବି ଖଲି ଦନା ଅଛେ। ଖଲି, ଆଜ୍ଞା, ମାନେ ଥୁତନା ଡିଷ୍ଟର୍ବ ହେଇଗଲା। ହଏ, ତୋର ଥୁତନା ଡିଷ୍ଟର୍ବ ହଉଛେ ରହିଖିଆ। ସେଟା ଆବା। ତୁଇ ହେ ମାହାର ପିଲାକେ ଦେଖିକିରି ହେନ୍ତା ହେଲୁ। ସେଟା ଆବା କାଁ ବୋଲଛେ? ସେଟା ବଏଲେ? କଲି। କଲି ଆସବା ନାଇଁ କାଁ? ହଁ। ମାମୁ ଗୋ, ତାପରେ କଲି ଆସବା ନାଇଁ କାଁ ଗୋ ପିଲା? ଆଗୋ ଏ କଲି ଯୁଗରେ ନବଦ୍ୱୀପ ଠାରେ ଗୋ ବଲ୍ଲଭୀ ନାମ ମୋହର। ଏ କଲି ଯୁଗରେ ନବଦ୍ୱୀପ ଠାରେ ଗୋ ବଲ୍ଲଭୀ ନାମ ମୋହର। ପ୍ରିୟାବତୀ ମାତା ମୋର ମାମୁ ମୋର ଗୋ ବଲ୍ଲଭ ମୋର ପ୍ରିୟର। ବଲ୍ଲଭ ମୋର ପ୍ରିୟର ମାମୁ ମୋର ଗୋ ପ୍ରିୟାବତୀ ମାତା ମୋର। ହେ ମାମୁ ଗୋ, ପିଲାରେ, ସତ୍ୟ, ତ୍ରେତୟା, ଦ୍ୱାପର, କଳି, ଚାରଟା ଯୁଗେ ଚାରଟା ଅବତାର ଜନ୍ମ ହେଲି। ତାପରେ କାଏଁ ଜାନଛ ମାମୁ ଗୋ? ହେ ମାମୁ ଗୋ, ଆଗୋ ଚାରି ଯୁଗେ ଚାରି ନାମକୁ ବହିଲି ଗୋ, ଜନ୍ମିଲି କ୍ଷିତି ମନ୍ଥର। ଚାରି ଯୁଗେ ଚାରି ନାମକୁ ବହିଲି ଗୋ, ଜନ୍ମିଲି କ୍ଷିତି ମନ୍ଥର। ଚାରି ଯୁଗେ ଚାରି ନାମକୁ ବହିଲି ଗୋ, ଜନ୍ମିଲି କ୍ଷିତି ମନ୍ଥର। କୃଷ୍ଣ ମାନସରେ ପ୍ରମାଣ ଛଇ, କୃଷ୍ଣ ମାନସରେ ପ୍ରମାଣ ଛଇ ଗୋ, କହଇ ବିପିନ ଛାର। କହଇ ବିପିନ ଛାର ମାମୁ ମୋର ଗୋ, ଅର୍ଜୁନପୁରେ ତାଙ୍କର ଘର ଗୋ। ମାମୁ ଗୋ, ତମେ ମତେ କେନ୍ତା ସତ୍ୟ, ତ୍ରେତୟା, ଦ୍ୱାପର, କଳି ଚାରି ଯୁଗ ନା ପଚରାଲ ଯେ, ମୁଇଁ ପୁରାଣରେ ପ୍ରମାଣ ଦେଇକିରି କହିଦେଲି ଗୋ ମାମୁ। ହେ ମାମୁ ଗୋ, ତମକୁ ଗଲା ମୁଇଁ ଗୁଟେ କଥାରେ ପଚରାଇ ବୋଲୁଛେ। ମତେ? ହେ। ମତେ କାଣା ପଚରାବ ଗୋ? ମା, ମୁଇଁ କାଣା ପଚରା? କହ ତ। ଚିହ୍ନା ଗୋ? ହଁ, ହଁ। ତମେ ମୋର ବହୁ କେ ଦେଖିଛ କାଁ ବୋଲୁଛେ? ତମର ବହୁ? ହେ। ତମର ବହୁ ତ, ତମର ବହୁ ତାର ନା ଛା ବି ନାଇଁ ଦେଖବା। ହଁ, ତୁମେ ଦେଖିଥିସ, ଠକୁଥିସ ଗୋ। ଏ ଭାଇ, ଭିତରେ ଭଲ ଦେଖିଦିଅ, ପଚରେଇ ଦିଅ। ଯାହା ୟୁନିକ୍ ଡିଜାଇନ ସବୁ ନୂଆ ନୂଆ ସମ୍ବଲପୁରୀ। କିଛି ନାଇଁ ହୁଏ। ହେ ମାମୁ ଗୋ, ପିଲା ଗୋ, ନା ଗୋ, ତମେ ସତେ ନି ଦେଖି? ହେ ମା, କାଇଁ ଗଲେ ବୋଲୁଛେ? ଜାନିଛେ ମା। ଦେଖ ତ ଭାଇ, ଖାଇ ପିଇଛନ୍ ଟୋହେ ରାଡ଼ି, ଏତ୍କି ନିଶାତି କାଇଁ ଯାଛେ ବୋଲୁଛେ ଗୋ ପିଲା। ତୋର ସରିଆ ଗୋଡ଼ ବୁହିକି ପଳେଇଥିବା। କରେ, ସେ ମାମୁ ଗୋ, କାଇଁ ଜାନଛ କେ? କାଣା ଗୋ? ପିଲା ଗୋ, ହେଲେ ଗୁଟେ କଥା ଗୋ ମାମୁ, ଗୁଟେ କଥା ଦେଖଲା ଗୁଟେ ମୋର୍ ଆଜ୍ଞାକେ, ଯେନ୍ଟା କି ମୋର୍ ମାମୁ ଆଏ, ଯେନ୍ଟା ଶ୍ରୀଯୁକ୍ତ କିଶୋର ମହା। ମାମୁ ଗୋ, ଯେନ୍ଟା କି ସାରା ପଶ୍ଚିମ ଓଡ଼ିଶା, ପୂର୍ବ ଓଡ଼ିଶାରେ ଚାଞ୍ଚଲ୍ୟ ସୃଷ୍ଟି କରିଥିଲା, ସେଇ ମିକ୍ସଚର ଦଣ୍ଡ ନୃତ୍ୟର ଯେନ୍ଟା ଚନ୍ଦ୍ରସେନା ଭୂମିକାରେ ଆମର୍ ରୋଲ କରିଥିଲେ, ସେଇ ମୋର୍ ମାମୁ ଆସିଛନ୍, ଯେନ୍ଟା କି ମୋର୍ ଗୁରୁ ଆଏ। ମାମୁ ଗୋ, ତାଙ୍କର୍ ପାଦ୍ ତଲେ ମୋର୍ କୋଟି ନମସ୍କାର। ହେଲେ ଗୋ ପିଲା, ହେ ମାମୁ ଗୋ, ଚାରି ଯୁଗେ ଚାରଟା ଅବତାର ଆଜ୍ଞା କହିଲେ, ଆର୍ କାଣା କହେମି? ହେଟା କୃଷ୍ଣ, ବାମନ ଅବତାର ବାଡ଼ି କେବେ ହେଇଥିଲା ଆଜ୍ଞା? ସବୁ ହେବା ଆଜ୍ଞା, ଚିନ୍ତା ନାଇଁ କରୁନ୍। ମାମୁଁ ଗୋ, ତ ପିଲା ଗୋ, ଦେଖ ତ ଭାଇ ଖାଇ ପିଞ୍ଚରେ ଟହେରାଣୀ, କାହିଁ ଗଲା ଯେ ମାମୁଁ ଗୋ, ଦେଖ ତ, ଚିହ୍ନା ଗୋ, ତାଙ୍କର ଚିହ୍ନା ବନା କହିଲେ ଜାନବ, ତାଙ୍କର ଚାଲି ଚଲନ କେନ୍ତା ଦିଶନ୍ ଯେ ଗୋ ମାମୁଁ। ଏ ମା, ତାର ଚାଲି ଚଲନ କେନ୍ତା ଦିଶି, ପିନ୍ଧା ପଟା କେନ୍ତା ପିନ୍ଧିଥିସି, ହେନ୍ତା କହବ ବୋଲ। ସତେ କେଁ? ଚିହ୍ନା କହିଲେ ଜାନବ ତ? ଆର୍ ଧାଜକୁରିଟା କଲିଅଟା ମାମୁଁ ଗୋ, ବହୁ ମୋର କେନାରେ ଗଲା। ସେଟା ରୁଡ଼େ ରୁଡ଼େ ଯାଉଥିଲା, ରୁଡ଼େ ରୁଡ଼େ ଯାଇକି ଫେର୍ ରାଇଟ୍ ସାଇଡ୍ କିନ୍ଦରି ଦେଲା ରେ ମା। ସତେ କେଁ? ନା ଗୋ। ଏ, ତମେ ହେଲେ ଦେଖି ଯିବା, କହ ନା ଯେ ଗୋ। ହଏ, ହେତି ଲାଗି ତ ମୋର୍ ମନକେ ଘିଚି ନେଇ ଯାଉଛନ୍ ସାଙ୍ଗେ ନ। ସତେ ଗୋ ପିଲା, ଆର୍ ଛିନା ଛିନା ବନା ବନା ଲାଗୁଛେ ଗୋ, ଘରେ ନାଇଁ ଦେଇ ତାଲା। କେତେ ଭଲ୍ ପାଏସ? ଘରେ ଟିକେ। ମାମୁଁ ଗୋ, ଆର୍ ଧାତୁରିଟା କଲିଅଟା ମାମୁଁ ଗୋ, ବହୁ ମୋର କେନାରେ ଗଲା। ଆର୍ ଛିନା ଛିନା ବନା ବନା ଲାଗୁଛେ ଗୋ, ଘରେ ନାଇଁ ଦେଇ ତାଲା। ଆର୍ ଘରଟା କବାଟ ସବୁ ହେଇଛେ ମେଲା। ଆଗୋ ଚଷମା ବାଲା। ଆର୍ ଘରଟା କବାଟ ସବୁ ହେଇଛେ ମେଲା। ହେ ମାମୁଁ ଗୋ, ଆର୍ ଧାତୁରିଟା କଲିଅଟା ମାମୁଁ ଗୋ, ବହୁ ମୋର କେନା ଗଲା। ଏ ଛିନା ଛିନା ବନା ବନା ଲାଗୁଛେ, ଘରେ ନାଇଁ ଦେଇ ତାଲା। ହେ ଧାତୁରିଟା କଲିଅଟା ମାମୁଁ ଗୋ, ବହୁ ମୋର କେନାରେ ଗଲା। ଛିନା ଛିନା ବନା ବନା ଲାଗୁଛେ, ଘରେ ନାଇଁ ଦେଇ ତାଲା। ଘରଟା କବାଟ ସବୁ ହେଇଛେ ମେଲା, ଘରଟା କବାଟ ସବୁ ହେଇଛେ ମେଲା। ଆର୍ ଧାତୁରିଟା କଲିଅଟା ରାଜା ଗୋ, ବହୁ ମୋର କେନାରେ ଗଲା। ହେ ଛିନା ଛିନା ବନା ବନା ଲାଗୁଛେ, ଘରେ ନାଇଁ ଦେଇ ତାଲା। ହେ ଧାତୁରିଟା କଲିଅଟା ମାମୁଁ ଗୋ, ବହୁ ମୋର କେନାରେ ଗଲା। ଛିନା ଛିନା ବନା ବନା ଲାଗୁଛେ ଗୋ, ଘରେ ନାଇଁ ଦେଇ ତାଲା। ହେ ମାମୁଁ ଗୋ, କେନୁ ଥିଲୁ ରେ ବାଉଲିଆ ଭା? କେଞ୍ଚୁଛୁ ଯେନ। ହେ ମାମୁଁ ଗୋ, ତାପରେ କାଁ ଜାନଛ କେଁ? ହେଲେ ହେତ୍କି ସୁନ୍ଦରୀ ଥାଇ କରି ଗୋ ମାମୁଁ। ମୋର୍ ବୋହୁ ହେତ୍କି ସୁନ୍ଦରୀ ଥାଇ କରି ଡେଲି ବିୟୁଟି ପାର୍ଲର ନି ଗଲେ ନି ଚଲେ ଭାଇ ଖାଇ। ବିୟୁଟି ପାର୍ଲର ଗୋ ପିଲା। ହଏ, ଡେଲି ବିୟୁଟି ପାର୍ଲର ଯାଏସି। କାର୍ ସାଙ୍ଗେ ଯାଏସି ଜାନଛ ଗୋ ମାମୁଁ? ହେ ଦେଇ ମୋର୍ ସୁନ୍ଦରୁର ସାଙ୍ଗେ ଯାଏସି। ତାକର୍ ହସ୍। ହେ ମାମୁଁ ଗୋ, ହେଲେ କାଣା ମାସି ଜାନଛ କେଁ? ଆର୍ ସୁନ୍ଦରୀ ମୁହେଁ ଫେମ୍ ଲଗେଇ, ବମର ମାରେ ଟହଲ, ମାମୁଁ ଗୋ ମାରେ ଟହଲ। କଲିଆ ମାଲେ ତାର ମାମୁଁ ଗୋ, ବୋହୁ ଲଗେ କଲର। ମୁଦି ନାଇଁ ନ କି ପତଲି ନାଇଁ, ଟିକେ ଚୁପ ଚୁପା ଦାଗ, ଟିକେ ଲୁଚକୁ ଲୁସା। ଚୁମୁ ଚୁମୁ ଚାଲୁଥିସି ଗୋ, ପିଲା ଫିକି ଫିକି ବାହା। ଆର୍ ରୁଗରେ ବୋଲେ ଦେଖି ଟକା କହ ଗୋ ପିଲା, ରୁଗରେ ଦାମ ଗହନାର ଉଗ୍ରସେନ ଶାଳ କାଁ ବସେ ଜାନଛ କେଁ? ଆର୍ ଉଗ୍ରେ ବୋଲେ ଦେଖିଛ କେଁ? କହ ଗୋ ପିଲା, ଘରେ ନାଇଁ ଦେଇ ତାଲା। ଏ ମା, ବର୍ଷା ମନା କରିଦେଇଛେ। ହେ ଗୋ ମାମୁ। ହେନ୍ତା ହେଲେ କୁକୁର ମାକର ଯାଇକି ଚାକୁଲ ଚାକୁଲ କରିଦେବା। ହେ, ତ ରଖିଆ। ହେନ୍ତା ନାଇଁ ଦେ। ଆର୍ ଧାତ୍ରୀଟା କନିଅଟା ମାମୁ ଗୋ, ଗୋବର କେନାରେ ଗଲା। ଛିନା ଛିନା ବନା ବନା ଲାଗୁଛେ, ଘରେ ନାଇଁ ଦେ ତାଲା। ଏ ଧାତ୍ରୀଟା କନିଅଟା ମାମୁ ଗୋ, ଗୋବର କେନାରେ ଗଲା। ଆର୍ ଛିନା ଛିନା ବନା ବନା ଲାଗୁଛେ, ଘରେ ନାଇଁ ଦେ ତାଲା। କାଁ ହେସି ଗା? ହଁ, ହେନ୍ତା ଅଛି, ତମର ଲାଗି ତ ହେନ୍ତା ହଉଛେ। ହଏ। କାଁ କରବୁ, ମେଛା ଧରୁ ଲାଗି ହେନ୍ତା ହଉଛେ। ଆରେ। ଏ, ପୁନି ପତ୍ର ପାଇଦେଲେ ବଲେ ଦଉଲେ ବାଲା ଖରା। ଏ ହେ, ଭାଗ ବାବା ସାହେବ ଚାଲି ଦେ ଆଗୋ ବାଡ଼ି। ଏ ବାଡ଼ି। ଏ କଲିକ। ଆଗୋ ବାଡ଼ି। ଏ ବାଡ଼ି। ଏ କଲିକ। ପଡ଼ିଛେ ଧରା। ତତେ ଲାଜ ନାଇଁ ରକ୍ଷା? ମହାଦେବ ବାବାକେ ସାପ ଚାଲେ ଜମ୍ କେନେ ଧରା ପଡ଼ବା? ବାଧା ପଡ଼ବା ରେ। ହଏ, ତତେ ଲାଜ ନାଇଁ? କାଁ କରବୁ, ତାର ଟାଇମ୍ ହେଇଯାଉଛେ ଦୁସରା ଦିନେ। ହେ। ଏ, ବେଲଗଡ଼ା ରେ ବୁଢ଼ୀ। ଏ ହେ, ବେଲଗଡ଼ା ରେ ବୁଢ଼ୀ। ସତେ କେଁ? ଦୁହେ ଯିମା ଗୁଡ଼ି। ଏ, ପାଉରଗଡ଼ା ଠେଲା ମା। ସତେ କେଁ? ଏ ମା, ହେଲା ଯେ। ଏ, ବାବୁ ହଉ କି ନନୀ ହଉ। ଆଗୋ ମାଣି। ବାବା। ଏ ମାଣି। ଦୁଇ ଲୋକ୍ ଧରି ଖା। ଦୁଇ ଲୋକ୍ ଧରି ଖା। ହଏ। ତୁଇ ଛୁଆ ଖେଲାବାରେ ଏକ ନମ୍ବର, ମୁଇଁ ଜାନିଛେଁ। ଘରେ ବସି ଦେଖିରି। ତ, ଲୋ, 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 ଲୋ। ମାମୁ ଗୋ, ଜାଲାନ ହେଲାନ, ଆର୍ ମୋର୍ ବହୁକେ ଦେଖିଲେ ବଲବ କି, ତୁଇ ମୋର୍ ସୁରୁ ନାନୀ ନୁ ଥିଲେ ବଲବ। କେତେ ଗୁଲଗୁଲା ନୁ ଥିଲେ ବଲବ, ନା ଗୋ? ତମର ସୁରୁ ନାନୀ। ହଏ। ଖୁଜେଇ ଆଦରି ବି ହଉଥିଲେ। ହଏ, ଖୁଜେଇ ହଉଥିଲେ ବଲବ, ଇଖିଆ, ଖୁଜୁଥିଲେ ବଲବ। ମାମୁ ଗୋ, ଆର୍ ମତେ ନେଇ ଛାଡ଼, ମୁଇଁ ଯିମିନ ଗୋ ପିଲା। ସତେ ଗୋ ମାମୁ? ହଏ। ନେଇ ଛାଡ଼ବାଟା ଛାଡ଼ତି ନା। ହଁ ଗା। କାଁ କରବୁ, ମେରା ଗାଡ଼ି ମେଁ ସେଟା ନେଇ। ସେଟା ମାନେ? ହଁ, ତେନ୍ ଯାହାକୁ ଯେତେ ମିଲୁଛେ। କଥା କହୁଛୁ ଗାଁରେ ମା, ସେ ଜାଗାରେ ତ ଘୋରଧର ଯୁଦ୍ଧ ଚାଲିଛେ। କାହିଁ ଲାଗି ତମକୁ ନେଇ ଛାଡ଼ ବୋଲି ଜାନିଛ? ମାମୁ ଗୋ, ଇନ ଇ ରସିଆ ଧରା ପିଲାମାନେ ରଖି ନାଇଁ ଦିଅନ୍ ଗୋ ମାମୁ। ଖାସ୍ କରି ଇ ସୁନ୍ଦରୁ ଗୋ ପିଲା। ଏ,